ܫܠܡܐ ܥܠܘܟܘܢ ܚܒܪ̈ܘܬܝ ܚܒܝܒ̈ܐ، ܐܘܦ ܐܕܝܘܡ ܒܬ ܡܩܪܒܢ ܩܐ ܕܝܘܟܘܢ ܚܕ ܡܠܘܐܐ ܪܒܐ ܒܣܝܡܐ ܕܝܠܗ ܒܘܬ ܫܠܡܐ. ܫܠܡܐ ܗܘ ܕܟܐ ܝܗܒܝ ܡܗܘܡܢ̈ܐ ܚܕ ܠܕܗܘ ܐܚܪܢܐ ܒܥܕܢܐ ܕܪܙܐ ܩܕܝܫܐ. ܒܬ ܡܩܪܒܢ ܠܗ ܩܐ ܕܝܘܟܘܢ ܡܢ ܟܬܒܐ ܕܦܘܫܩ ܪ̈ܙܐ ܕܡܠܦܢܐ ܓܢܒܪܐ ܡܪܝ ܢܪܣܝ ܟܢܪܐ ܕܪܘܚܐ. ܡܘܕܝ ܒܐܡܪܐ ܝܠܗ ܒܘܬ ܫܠܡܐ؟ ܟܗܢܐ ܟܐ ܐܡܪ ܫܠܡܐ ܥܡܟܘܢ. ܗܠܒܬ ܡܐܟ ܡܪܢ ܐܡܝܪܐ ܓܘ ܟܬܒܐ ܩܕܝܫܐ ܫܠܡܐ ܥܡܟܘܢ، ܐܚܢܢ ܝܗܒܚ ܦܘܢܝܐ ܘܐܡܪܚ ܥܡܟ ܥܡ ܪܘܚܟ، ܝܥܢܝ ܥܡܘܟ ܥܡ ܪܘܚܘܟ. ܐܘܦ ܟܗܢܐ ܣܢܝܩܐ ܝܠܗ ܠܫܠܡܐ، ܡܐܟ ܕܡܕܟܘܪܐ ܝܠܗ ܓܘ ܦܘܫܩܐ ܕܪܙܐ. ܥܠ ܫܠܡܐ ܕܟܐ ܝܗܒܝ ܡܗܘܡܢ̈ܐ ܓܘ ܥܕܬܐ ܚܕ ܠܗܘ ܐܚܪܢܐ ܒܥܕܢܐ ܕܪܙܐ. ܒܐܡܪܐ ܗܝܓܗ ܟܐ ܦܩܕ ܟܪܘܙܐ ܕܥܕܬܐ ܠܟܠܗ ܥܡܐ ܕܝܗܒܝ ܫܠܡܐ ܟܠ ܚܕ ܠܚܒܪܗ ܒܚܘܒܐ ܕܡܪܢ. ܝܗܒܚ ܫܠܡܐ ܟܠ ܚܕ ܠܐܚܘܢܗ ܒܚܘܒܐ ܕܡܪܢ، ܝܥܢܝ ܠܚܒܪܗ ܒܚܘܒܐ ܕܡܪܢ. ܒܩܕܡܝܬܐ ܟܗܢ̈ܐ ܝܗܒܝ ܫܠܡܐ ܓܘ ܒܝܬ ܩܘܕܫܐ، ܘܗܝܓܗ ܐܘܦ ܥܡܐ ܝܗܒܝ ܒܗܝܟܠܐ ܗܪ ܒܗܘ ܐܣܟܝܡܐ. ܡܐܟ ܕܝܗܒܝ ܓܘ ܡܕܒܚܐ ܩܕܡܝܐ ܫܠܡܐ ܩܡ ܫܡܫܢ̈ܐ ܘܟܗܢ̈ܐ، ܚܪܬܐ ܐܘܦ ܥܠܡܐ، ܡܐܟ ܐܘܦ ܥܡܐ، ܦܚܠܬܐ، ܥܡܐ ܝܗܒܠ ܫܠܡܐ ܚܕ ܩܐ ܕܗܘ ܐܚܪܢܐ ܒܚܘܒܐ ܕܡܫܝܚܐ. ܡܘܕܝ ܒܐܡܪܐ ܝܠܗ؟ ܘܠܝܬܐ ܝܠܗ ܠܗܘ ܕܝܗܒܠ ܫܠܡܐ ܠܐܚܘܢܗ ܒܥܕܬܐ، ܕܡܚܠܠ ܠܒܗ ܡܢ ܟܠ ܐܟܬܐ ܘܚܡܬܐ ܘܡܪܝܪܘܬܐ. ܒܐܡܪܐ ܐܚܢܢ ܐܝܡܢ ܕܝܗܒܚ ܫܠܡܐ، ܡܚܠܠܚ ܠܗ ܠܒܢ ܡܢ ܟܝܢ، ܡܢ حقد، ܡܢ ܚܡܬܐ، ܡܢ ܟܪܒܐ، ܡܢ ܡܪܝܪܘܬܐ. ܓܪܓ ܗܘܝ ܠܒܘ̈ܬܢ ܕܟܝ̈ܐ ܩܕ ܐܝܓܗ ܕܝܗܒܚ ܫܠܡܐ ܚܕ ܠܕܗܘ ܐܚܪܢܐ. ܐܗܐ ܝܠܗ ܫܠܡܐ ܕܟܐ ܡܬܐܘܢ، ܡܬܐܘܢ ܝܥܢܝ ܕܡܣܙܓܪܝ ܒܝܗ ܡܠܐܟ̈ܐ ܘܐܢܫ̈ܐ. ܒܐܗܐ ܫܠܡܐ ܗܘܐ ܡܐܟ ܐܘܝܘܬܐ، ܡܐܟ ܣܙܓܪܬܐ ܒܝܠ ܒܢܝ̈ܢܫܐ ܘܡܠܐܟ̈ܐ. ܒܗܘ ܝܘܡܐ ܕܐܬܐ ܚܬܢܐ ܚܩܝܪܐ ܠܕܝܢܐ ܠܟܠܗ. ܐܗܐ ܝܠܗ ܫܠܡܐ ܕܠܝܬ ܒܝܗ ܢܟܠܐ، ܢܟܠܐ ܝܥܢܝ ܠܝܒܐ، ܘܠܐ ܣܢܝܬܐ، ܐܠܐ ܟܠܗ ܒܗܪܐ ܒܗܪܐ ܘܚܘܒܐ ܓܡܝܪܐ، ܚܘܒܐ ܫܠܡܐ. ܟܠܗ ܗܘܐ ܒܗܪܐ ܒܗܪܐ. ܛܘܒܐ ܠܗܘ ܐܢܫܐ، ܛܘܒܐ ܠܗܘ ܕܝܗܒܠ ܫܠܡܐ ܒܚܘܒܐ ܠܐܚܘܢܗ، ܒܗܝ ܕܗܘ ܒܬ ܡܩܒܠ ܫܠܡܐ ܓܡܝܪܐ ܓܘ ܪܥܝܢܗ. ܒܐܡܪܐ ܛܘܒܐ ܠܗܘ، ܛܘܒܐ ܐܠܢ ܐܝܡܢ ܝܗܒܚ ܫܠܡܐ ܒܚܘܒܐ. ܒܐܡܪܐ ܕܡܩܒܠܚ ܫܠܡܐ ܓܡܝܪܐ ܓܘ ܪܥܝܢܗ. ܐܟܐ ܚܙܝܡܘܢ ܡܘܕܝ ܒܐܡܪܐ. ܫܠܡܐ ܝܠܗ ܫܡܐ ܕܡܫܝܚܐ. ܝܥܢܝ ܡܫܝܚܐ ܝܠܗ ܫܠܡܐ. ܝܥܢܝ ܫܠܡܐ ܝܠܗ ܫܡܐ ܕܡܫܝܚܐ. ܡܫܢܢܢܐ ܕܟܠܗ. ܡܫܢܢܢܐ ܝܥܢܝ ܥܒܕ ܠܗ ܫܝܢܝܐ ܡܚܕܕܐ. ܡܐܟ ܡܫܝܢܐ ܡܚܕܕܐ، ܠܐ ܗܘܝ ܥܠ ܕܒܒܐ ܕܐܚܕܕܐ، ܗܘܝ ܡܫܝܢܢ̈ܐ ܕܟܠܗ، ܒܗܝ ܕܗܘ ܕܪܐ ܠܗ ܫܝܢܐ ܒܝܠ ܐܪ̈ܥܢܐ ܘܫܡܝܢ̈ܐ. ܡܫܝܚܐ ܕܪܐ ܠܗ ܫܠܡܐ ܒܝܠ ܫܡܝܢ̈ܐ ܘܐܪ̈ܥܢܐ، ܡܐܟ ܕܐܡܝܪ ܗܘܐ ܠܗ ܡܠܐܟܐ ܩܐ ܪܥܝܐ ܥܠ ܐܪܥܐ ܫܠܡܐ. ܒܕܐܗܐ ܝܠܗ ܥܠ ܐܪܥܐ ܫܠܡܐ. ܛܘܒܐ ܠܗܘ ܕܡܫܘܢܢܐ ܠܒܗ ܒܥܕܢܐ ܕܪܙܐ. ܒܐܡܪܐ ܛܘܒܐ ܠܗܘ ܐܢܫܐ ܕܠܒܗ ܕܝܗ ܗܘܐ ܡܫܝܢܐ، ܡܪܚܩ ܠܗ ܡܢܗ ܟܠ ܡܢܕܝܢ̈ܐ ܕܣܢܝܬܐ ܘܟܪܒܐ. ܘܟܐ ܦܝܫܝ ܫܒܝܩܐ ܚܘܒ̈ܘܗܝ، ܟܐ ܦܝܫܝ ܫܒܝܩܐ ܟܠܗ ܓܢܗ̈ܐ ܘܦܘܠܚܢ̈ܐ ܣܢܝ̈ܐ. ܐܗܐ ܝܗܘܐ ܡܢ ܟܬܒܐ ܕܦܘܫܩ ܪܙܐ ܕܡܪܝ ܢܪܣܝ ܟܢܪܐ ܕܪܘܚܐ. ܐܫܥܝܐ ܢܒܝܐ ܒܐܡܪܐ ܝܠܗ ܒܘܬ ܢܒܝܘܬܐ ܒܘܬ ܒܪܝܬܐ ܕܡܫܝܚܐ، ܒܐܡܪܐ ܝܠܗ ܡܫܝܚܐ ܝܠܗ ܪܫܐ ܕܫܠܡܐ، ܡܫܝܚܐ ܝܠܗ ܪܫܐ ܕܫܠܡܐ، ܘܣܒܪܬܐ ܕܡܠܐܟ̈ܐ ܠܪܥܝܐ ܘܥܠ ܐܪܥܐ ܫܠܡܐ. ܝܘܚܢܢ 14:27 ܒܐܡܪܐ ܝܠܗ: ܫܠܡܐ ܒܫܒܩܐ ܝܘܢ ܠܟܣܠܘܟܘܢ، ܫܠܡܐ ܕܝܝ ܒܝܗܒܐ ܝܘܢ ܥܠܘܟܘܢ، ܠܐ ܕܐܟܝ ܕܝܗܒܠ ܫܠܡܐ، ܠܐ ܕܐܟܝ ܕܝܗܒܠ ܥܠܡܐ ܐܢܐ ܒܝܗܒܐ ܝܘܢ ܐܠܘܟܘܢ، ܠܐ ܦܐܫ ܓܝܫܐ ܠܒܘܟܘܢ ܘܠܐ ܕܚܠ، ܝܥܢܝ ܠܐ ܙܕܥ. ܐܝܢܐ ܡܐܟ ܡܪܬܝܢܘܬܐ ܡܪܢ ܝܫܘܥ ܡܫܝܚܐ ܡܠܘܦܐ ܝܠܗ، ܡܐܟ نصيحة، ܡܪܬܝܢܘܬܐ، ܡܘܕܝ ܒܐܡܪܐ ܝܠܗ؟ ܚܙܝܬܘܢ ܠܗ ܓܘ ܠܘܩܐ 10:5: ܘܠܟܠ ܒܝܬܐ ܕܥܒܪܝܬܘܢ ܩܕܡܝܬܐ ܐܡܘܪܘܢ ܫܠܡܐ ܠܐܗܐ ܒܝܬܐ. ܝܥܢܝ ܟܠ ܒܝܬܐ ܕܥܒܪܚ، ܗܕܟܐ ܦܩܕܐ ܡܪܢ ܡܐܟ ܝܗܒܠܗ ܡܪܬܝܢܘܬܐ، ܥܒܪܚ، ܐܡܪܝܬܘܢ ܫܠܡܐ ܠܐܗܐ ܒܝܬܐ. ܠܐ ܐܡܪܚ ܗܝ ܗܝ، ܐܡܪܚ ܫܠܡܐ، ܫܠܡܐ ܠܘܟܘܢ، ܝܥܢܝ ܫܠܡܐ ܥܠܘܟܘܢ، ܫܝܢܐ ܘܫܠܡܐ ܥܠܘܟܘܢ. ܓܘ ܦܝܠܝܦܣܝ̈ܐ 4، ܫܠܡܐ ܕܐܠܗܐ، ܗܘ ܕܝܠܗ ܓܘܪܐ ܡܢ ܟܠܗ ܦܪܡܝܬܐ، ܒܬ ܢܛܪ ܠܒܘ̈ܬܘܟܘܢ ܘܪܥܝܢܘܟܘܢ ܒܝܫܘܥ ܡܫܝܚܐ. ܫܠܡܐ ܕܡܪܢ ܢܛܪ ܠܒܘ̈ܬܢ ܘܪܥܝܢܢ. ܘܚܙܝܬܘܢ ܟܠܘܟܘܢ ܝܕܥܝܬܘܢ، ܓܘ ܐܓܪܬܐ ܩܐ ܪ̈ܗܘܡܝܐ، ܐܓܪܬܐ ܕܦܘܠܘܣ ܫܠܝܚܐ ܩܐ ܪ̈ܗܘܡܝܐ 14:19، ܒܐܡܪܐ ܝܠܗ: ܗܫܐ ܒܬܪ ܫܠܡܐ ܪܚܛܚ، ܡܫܝܚܐ، ܡܦܚܠܬܐ، ܒܬܪ ܫܠܡܐ ܪܚܛܚ ܘܒܬܪ ܒܢܝܢܐ ܕܗܘ ܐܚܪܢܐ. ܪܚܛܚ ܒܬܪ ܫܠܡܐ، ܥܒܕܚ ܫܠܡܐ، ܪܚܛܚ ܒܬܪܗ. ܐܦܢ ܗܘܐ ܚܕ ܡܘܟܪܡܠܢ، ܐܚܢܢ ܚܘܫ ܐܙܠܚ ܥܒܕܚ ܫܠܡܐ، ܪܚܛܚ ܒܬܪ ܫܠܡܐ. ܘܒܐܡܪܐ ܝܠܗ ܡܬܝ 5:9، ܐܘܢܓܠܣܛܐ ܡܬܝ، ܒܐܡܪܐ ܝܠܗ ܡܪܢ: ܛܘܒܐ ܠܥܒܕܢ̈ܐ ܕܫܠܡܐ، ܒܢܘܢ̈ܐ ܕܐܠܗܐ ܒܬ ܦܝܫܝ ܩܪܝܐ. ܟܠ ܚܕ ܡܢ ܕܥܒܕ ܫܠܡܐ ܒܬ ܦܐܫ ܩܪܝܐ ܒܪܘܢܐ ܕܐܠܗܐ. ܫܠܡܐ ܕܡܪܢ ܢܛܪ ܠܘܟܘܢ، ܘܫܠܡܐ ܘܫܝܢܐ ܡܫܪܐ ܓܘ ܠܒܘ̈ܬܐ ܕܟܠܢ، ܘܫܠܡܐ ܡܫܪܐ ܓܘ ܟܠܗ ܡܬܥܡܪܢܝܬܐ. ܬܘܕܝ ܣܝ.